ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܓܘ ܗܡܙܡܬܢ ܕܐܕܝܘܡ ܩܛܦ ܠܢ ܚܕ ܓܪܓܐ ܪܒܐ ܝܗܒܢܐ ܕܓܘܪܐܬ، ܝܗܒܢܐ ܕܚܝܠܐ، ܝܗܒܢܐ ܕܣܒܪܐ ܩܐ ܐܢܫܐ ܡܗܘܡܢܐ، ܐܝܢܝ ܕܒܐܡܪܐ ܝܠܗ ܥܠ ܦܘܡܐ ܕܫܠܝܚܐ: ܓܠܘܒܘܢ ܠܣܛܢܐ ܘܒܬ ܥܪܩ ܡܢܘܟܘܢ. ܟܡܐ ܒܣܝܡܐ ܝܠܗ ܚܒܪܐ ܕܒܐܡܪܐ ܝܠܗ ܐܗܐ ܫܠܝܚܐ: ܓܠܘܒܘܢ ܠܣܛܢܐ ܘܒܬ ܥܪܩ ܡܢܘܟܘܢ. ܝܥܩܘܒ 4 ܓܪܓܐ ܕ7. ܒܬ ܥܪܩ ܡܢܘܟܘܢ. ܐܗܐ ܡܕܘܥܢ ܝܠܗ ܒܘܬ ܙܒܘܢܘܬܐ ܕܣܛܢܐ. ܣܒܒ ܫܠܝܚܐ ܠܐ ܐܡܝܪܗ ܒܬ ܫܒܩ ܠܘܟܘܢ، ܐܠܐ ܒܬ ܥܪܩ ܡܢܘܟܘܢ. ܡܘܚܒ̈ܝ، ܣܛܢܐ ܟܐ ܓܫܩ ܒܒܪܢܫܐ، ܐܢ ܟܐ ܙܕܥ، ܟܐ ܥܒܕ ܠܗ ܐܝܟ ܚܕܐ ܛܘܠܬܐ ܓܘ ܐܝܕܗ. ܘܐܢ ܚܙܐ ܠܗ ܕܚܝܠܢܐ ܝܠܗ ܘܠܐ ܦܐܫ ܓܠܝܒܐ، ܟܐ ܥܪܩ ܡܢܗ. ܒܐܡܪܐ ܝܠܗ ܦܛܪܘܣ: ܐܝܟ ܐܪܝܐ ܓܪܓܡܢܐ ܟܐ ܚܕܪ ܘܟܐ ܛܘܐ ܠܡܢܝ ܕܒܠܥ. ܐܝܢܐ ܚܪܬܐ ܡܙܝܘܕܐ ܝܠܗ ܦܛܪܘܣ ܫܠܝܚܐ ܘܒܐܡܪܐ ܝܠܗ: ܩܘܡܘܢ ܠܒܪܩܘܠܗ ܟܕ ܡܘܩܘܝܐ ܒܗܝܡܢܘܬܐ. 1 ܦܛܪܘܣ ܩܦܠܐܘܢ 5 ܓܪܓܐ ܕ9. ܐܢ ܚܙܐ ܠܘܟܘܢ ܣܛܢܐ ܡܓܪܓܘܡܐ ܝܠܗ ܐܝܟ ܐܪܝܐ، ܕܟܘܪܘܢ ܕܢܝܐܝܠ ܢܒܝܐ ܐܡܝܪܗ: ܐܠܗܐ ܟܐ ܫܘܕܪܗ ܡܠܐܟ̈ܐ ܘܟܡ ܠܗ ܦܘܡܐ ܕܐܪ̈ܝܘܬܐ. ܕܢܝܐܝܠ 6 ܓܪܓܐ ܕ22. ܒܣ ܟܠܝܡܘܢ ܒܚܝܠܐ ܓܘܪܐ، ܡܘܩܘܝܐ ܓܘ ܗܝܡܢܘܬܐ ܒܐܠܗܐ، ܟܠܝܡܘܢ ܓܘ ܦܬܐ ܕܣܛܢܐ ܘܓܠܘܒܘܢ ܝܠܗ. ܡܘܚܒ̈ܝ، ܦܠܘܫ ܒܟܠܗ ܚܝܠܘܟ ܘܛܠܘܒ ܗܝܪܬܐ ܡܢ ܡܪܝܐ. ܟܐ ܒܣܡ ܠܝ ܚܒܪܐ ܕܒܐܡܪܐ ܝܠܗ ܓܘ ܣܦܪܐ ܕܬܫܒܚܬܐ، ܩܦܠܐܘܢ 3 ܓܪܓܐ 8. ܒܐܡܪܐ ܝܠܗ: ܟܠܝܗܝ ܕܒܩܢ̈ܐ ܕܣܝܦܐ ܡܘܠܦܐ ܕܦܠܫܐ، ܐܢܫܐ ܣܝܦܐ ܥܠ ܥܛܡܐ ܡܢ ܙܕܘܥܬܐ ܒܠܝܠܘ̈ܬܐ. ܒܣ ܡܗܕܪ ܓܢܘܟ ܩܐ ܩܪܒܐ ܥܡ ܣܛܢܐ. ܓܪܘܫ ܠܣܝܦܐ ܕܗܝܡܢܘܬܐ، ܐܝܟ ܒܐܡܪܐ ܝܠܗ: ܚܠܘܨ ܣܝܦܘܟ ܥܠ ܥܛܡܐ ܓܢܒܪܐ، ܚܩܪܘܟ ܘܙܪܝܦܘܬܘܟ، ܘܒܙܪܝܦܘܬܘܟ ܡܢܬܝ. ܡܙܡܘܪܐ ܕ45 ܓܪܓܐ 3 ܠ4. ܗܝܟ ܠܐ ܦܬܚܬ ܩܬܗ ܠܒܘܟ ܘܠܐ ܪܥܝܢܘܟ، ܠܐ ܡܨܦܬ ܠܗ ܓܢܘܟ ܐܠܗ. ܓܠܘܒ ܠܟܠܝܗܝ ܓܘܪ̈ܒܐ ܘܫܗܘܬܝܬ̈ܐ، ܠܐ ܢܦܠܬ ܡܢ ܩܕܡܗ، ܩܕ ܠܐ ܫܡܥܬ ܡܢܚܣܬܐ ܕܫܠܝܚܐ ܕܒܐܡܪܐ ܝܠܗ: ܗܫ ܠܐ ܡܛܐ ܠܘܟܘܢ ܗܠ ܕܡܐ ܒܐܓܘܢܐ ܕܪܩܘܒܠ ܚܛܝܬܐ. ܥܒܪ̈ܝܐ 12 ܓܪܓܐ ܕ4. ܒܣ ܦܠܘܫ ܥܡܗ، ܐܦܢ ܕܗܘܝܐ ܐܢ ܬܠܩܬ ܚܝܘܟ ܘܩܒܠܬ ܟܠܝܠܐ ܕܣܗܕܘܬܐ. ܣܒܒ ܐܢ ܝܗܒܠܘܟ ܐܠܗ ܫܘܦܐ، ܐܝܟ ܒܙܐ ܕܚܡܛܐ ܒܬ ܓܪܘܣ ܘܒܬ ܫܡܛ ܠܘܟ. ܘܟܡܐ ܕܓܪܒ ܕܓܠܒ ܠܘܟ ܒܫܗܘܬܝܬ̈ܐ، ܡܘܪ ܐܠܗ: ܚܘܫ ܠܘܟ ܣܛܢܐ. ܡܬܝ 4، ܓܪܓܐ ܕ10. ܡܨܚ ܕܓܠܒܚ ܠܣܛܢܐ ܒܗܝܡܢܘܬܐ. ܐܝܢܐ ܡܘܚܒ̈ܝ، ܒܐܝܢܝ ܗܝܡܢܘܬܐ؟ ܗܝܡܢܘܬܐ ܒܐܠܗܐ، ܗܘ ܕܡܨܐ ܕܡܒܛܠ ܠܚܝܠܐ ܕܣܛܢܐ ܘܓܠܐ ܠܟܠܝܗܝ ܦܢܕܘܗܝ. ܗܝܡܢܘܬܐ ܒܐܠܗܐ، ܒܐܡܪܐ ܝܠܗ ܢܒܝܐ: ܣܒܒ ܠܐ ܫܪܐ ܚܘܛܪܐ ܕܒܝܫܐ ܥܠ ܦܫܟܐ ܕܙܕܝܩ̈ܐ. ܡܙܡܘܪܐ ܕ125، ܓܪܓܐ 3. ܗܝܡܢܘܬܐ ܒܐܠܗܐ ܝܠܗ ܒܘܫ ܚܝܠܢܬܐ ܡܢ ܦܢܕܐ ܕܣܛܢܐ، ܣܒܒ ܦܠܫܐ ܕܐܠܗܐ ܝܠܗ. 1 ܫܡܘܐܝܠ 17، ܓܪܓܐ ܕ47. ܘܡܢܕܪܫ ܒܐܡܪܐ ܝܠܗ ܓܘ ܡܦܩܢܐ ܩܦܠܐܘܢ 14، ܓܪܓܐ ܕ14: ܘܡܪܝܐ ܒܬ ܦܠܫ ܩܬܘܟܘܢ ܘܐܚܬܘܢ ܫܬܝܩ̈ܐ. ܐܢ ܗܡܢܬ ܒܐܠܗܐ، ܠܐ ܐܢܬ ܒܬ ܦܠܫܬ ܥܡ ܣܛܢܐ، ܐܠܐ ܐܠܗܐ ܟܐ ܦܠܫ ܒܡܨܥܝܘܬܘܟ. ܟܐ ܝܗܒܠ ܠܘܟ ܚܝܠܐ ܠܡܪܘܡܐ ܣܝܦܐ ܘܝܕܥܬܐ، ܐܝܟ ܕܐܡܝܪܗ ܕܘܝܕ ܡܠܟܐ: ܒܪܝܟܐ ܝܠܗ ܡܪܝܐ ܕܡܘܠܦ ܠܗ ܐܝܕܬܝ ܠܕܥܘܝ ܘܨܦܬܝ ܠܦܠܫܐ. ܡܙܡܘܪܐ ܕ144، ܓܪܓܐ ܕ1. ܐܢ ܦܝܫܐ ܝܘܬ ܫܡܝܛܐ ܓܘ ܦܠܫܘܟ ܥܡ ܣܛܢܐ، ܗܘܝܬ ܚܛܪܓܡ، ܠܐ ܝܘܬ ܡܘܥܒܪܐ ܥܡܘܟ ܓܘ ܦܠܫܐ ܠܐܠܗܐ. ܣܒܒ ܐܠܗܐ ܡܨܐ ܕܒܝܘܟ ܓܠܒ، ܘܗܪ ܒܗܝ ܥܕܢܐ ܒܝܘܟ ܦܐܫ ܡܫܘܒܚܐ. ܐܝܟ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܠܝܬ ܠܗ ܡܪܝܐ ܡܟܠܝܬܐ ܠܦܪܘܩܗ ܒܪܒܐ ܝܢ ܚܕܟܐ. 1 ܫܡܘܐܝܠ 14، ܓܪܓܐ ܕ6. ܡܘܚܒ̈ܝ، ܡܠܟܐ ܕܘܝܕ ܓܘ ܟܠܗ ܦܠܫܘܗܝ ܟܐ ܓܠܒ ܗܘܐ ܒܐܘܪܚܐ ܕܗܝܡܢܘܬܐ. ܒܐܡܪܐ ܝܠܗ: ܐܢ ܠܐ ܗܘܐ ܗܘܐ ܡܪܝܐ ܕܗܘܐ ܠܗ ܩܬܢ ܟܕ ܩܝܡ ܠܗܘܢ ܥܠܢ ܐܢܫ̈ܐ، ܗܝܓܗ ܚܝ̈ܐ ܒܬ ܒܠܥܝ ܗܘܘ ܠܢ، ܒܚܝܡܬܐ ܕܟܪܒܝ ܥܠܢ، ܗܝܪܬܢ ܒܫܡܐ ܕܡܪܝܐ ܝܠܗ. ܡܙܡܘܪܐ ܕ124. ܡܢܕܪܫ ܒܐܡܪܐ ܝܠܗ: ܢܛܘܪܝ ܡܢ ܐܝܕܬ̈ܐ ܕܢܫܘ̈ܐ ܕܨܘܠܐ ܠܗܘܢ ܐܠܝ، ܘܟܘܪܬܡܐ ܕܦܠܚܢ̈ܐ ܕܥܘܠܐ. ܡܙܡܘܪܐ ܕ141، ܓܪܓܐ ܕ9. ܘܡܢܕܪܫ ܒܐܡܪܐ ܝܠܗ: ܚܘܪ ܠܝܡܝܢܐ ܘܚܙܝ، ܘܠܝܬ ܠܝ ܒܩܪܢܐ ܠܓܢܝ. ܡܘܩܘܚ ܠܝ ܠܟܣܠܘܟ ܘܐܡܝܪܝ: ܐܢܬ ܝܘܬ ܒܝܬ ܓܘܣܝ، ܣܗܡܝ ܒܐܪܥܐ ܕܚܝ̈ܐ. ܡܙܡܘܪܐ ܕ142، ܓܪܓܐ ܕ4 ܠ5. ܟܡܐ ܕܗܘܐ ܒܥܠܕܒܒܘܟ ܚܝܠܢܐ، ܗܡܢ ܒܡܪܝܐ ܘܒܬ ܦܪܩ ܠܘܟ. ܡܩܘܚ ܥܡ ܡܠܟܐ ܕܘܝܕ ܘܐܡܘܪ: ܩܠܐ ܕܡܪܝܐ ܒܩܝܪܐ ܠܗܬ ܢܘܪܐ. ܩܠܐ ܕܡܪܝܐ ܟܐ ܡܫܥܫ ܒܪܝܐ، ܟܐ ܡܫܥܫ ܡܪܝܐ ܒܪܝܐ ܕܩܕܫ. ܡܙܡܘܪܐ ܕ29، ܓܪܓܐ ܕ7 ܠ8. ܘܓܘ ܩܪܒܘܟ ܝܥܢܝ ܓܘ ܦܠܫܘܟ ܕܥܡ ܣܛܢܐ ܡܘܪ، ܟܠ ܡܢܕܝ ܡܨܢ ܒܗܘ ܕܚܝܠܘܢܝ ܝܠܗ. ܦܝܠܝܦܣܝ̈ܐ 4 ܓܪܓܐ ܕ13. ܩܐ ܒܘܬ ܕܐܗܐ ܒܟܬܒܐ ܝܠܗ ܦܘܠܘܣ ܫܠܝܚܐ ܒܘܬ ܦܠܫܢ ܕܥܡ ܣܛܢܐ ܘܒܐܡܪܐ ܝܠܗ: ܚܝܠܢܘܢ ܒܡܪܢ ܘܒܙܪܒܐ ܕܚܝܠܗ، ܠܒܘܫܘܢ ܟܠܗ ܟܟ̈ܐ ܕܐܠܗܐ، ܕܡܨܝܬܘܢ ܠܟܠܝܐ ܩܡ ܦܢܕ̈ܐ ܕܐܟܠܩܪܨܐ. ܐܦܣܝ̈ܐ 6 ܓܪܓܐ ܕ10 ܠ11. ܘܒܐܗܐ ܚܝܠܐ ܕܗܝܡܢܘܬܐ ܡܨܐ ܠܗ ܦܘܠܘܣ ܫܠܝܚܐ ܕܐܡܪ: ܦܠܫ ܠܝ ܥܡ ܗܝܘܢ̈ܐ ܕܐܦܣܘܣ. 1 ܩܘܪ̈ܢܬܝܐ 15 ܓܪܓܐ 32. ܘܡܢܕܪܫ ܒܐܡܪܐ ܝܠܗ ܫܠܝܚܐ ܓܘ ܐܓܪܬܐ ܕܬܪܝ ܩܐ ܛܝܡܬܐܘܣ، ܩܦܠܐܘܢ 1 ܓܪܓܐ ܕ7: ܠܐ ܩܡ ܝܗܒܠܢ ܪܘܚܐ ܕܙܕܘܥܬܐ، ܐܠܐ ܕܚܝܠܐ ܘܚܘܒܐ. ܟܡܐ ܝܢܐ ܒܣܝܡ̈ܐ ܚܒܪ̈ܢܐ ܕܒܐܡܪܐ ܝܠܗ ܝܘܚܢܢ ܫܠܝܚܐ ܒܘܬ ܒܢܘܢ̈ܐ ܕܐܠܗܐ. ܟܡܐ ܟܠ ܕܗܘܝܐ ܝܠܗ ܡܢ ܐܠܗܐ ܠܐ ܚܛܐ، ܘܟܐ ܢܛܪ ܓܢܗ ܘܒܝܫܐ ܠܐ ܩܪܒܢ ܥܠܗ. 1 ܝܘܚܢܢ 5 ܓܪܓܐ ܕ18. ܒܐܡܪܐ ܝܠܗ ܡܪܝܐ ܒܘܬ ܐܝܘܒ: ܠܝܬ ܐܝܟ ܕܝܗ ܒܐܪܥܐ ܐܢܫܐ ܬܡܝܡܐ، ܨܦܝܐ ܘܬܪܘܨܐ، ܙܕܝܥܢܐ ܡܢ ܐܠܗܐ، ܘܩܠܒܢܐ ܡܢ ܒܝܫܬܐ، ܘܗܫ ܗܘ ܒܕܒܩܐ ܝܠܗ ܒܬܡܝܡܘܬܗ. ܐܝܘܒ 2 ܓܪܓܐ 3. ܡܘܚܒ̈ܝ، ܓܘ ܩܪܒܘܟ ܥܡ ܣܛܢܐ ܡܩܘܚ ܘܡܘܪ: ܐܘܦ ܟܕ ܚܕܪܢ ܒܪܘܘܠܐ ܕܛܠܢܝܬܐ ܕܡܘܬܐ، ܠܐ ܙܕܥܢ ܣܒܒ ܥܡܝ ܝܘܬ. ܡܙܡܘܪܐ 23. ܘܒܐܡܪܐ ܝܠܗ ܒܘܬ ܥܪܒܗ: ܘܒܝܗܒܐ ܝܘܢ ܐܠܝܗܝ ܚܝ̈ܐ ܕܠܐܒܕ، ܘܠܐ ܬܠܩܝ ܠܐܒܕ، ܘܠܐ ܐܢܫܐ ܒܬ ܓܢܒ ܠܗܘܢ ܡܢ ܐܝܕܝ، ܘܠܐ ܐܢܫܐ ܡܨܐ ܕܓܢܒ ܠܗܘܢ ܡܢ ܐܝܕܐ ܕܒܒܝ. ܝܘܚܢܢ 10 ܓܪܓܐ ܕ28 ܠ29. ܗܕܟܐ ܓܘ ܗܝܡܢܘܬܐ ܡܨܬ ܕܓܠܒܬ، ܘܐܘܦ ܒܨܘܡܐ ܘܨܠܘܬܐ ܡܨܬ ܕܓܠܒܬ. ܐܝܡܢ ܬܠܡܝ̈ܕܐ ܠܐ ܡܨܐ ܠܗܘܢ ܦܠܘܛܐ ܠܣܛܢܐ ܡܢ ܓܘ ܒܢܝ̈ܢܫܐ، ܐܡܪ ܐܠܝܗܝ ܡܪܢ: ܐܗܐ ܬܗܪ ܠܐ ܦܠܛ ܐܠܐ ܒܨܘܡܐ ܘܒܨܠܘܬܐ. ܡܪܩܘܣ 9 ܓܪܓܐ ܕ29. ܒܐܗܐ ܒܚܙܝܐ ܝܘܚ ܟܡܐ ܐܢܢܩܝܬܐ ܝܠܗ ܨܘܡܐ ܘܨܠܘܬܐ ܓܘ ܩܪܒܐ ܕܥܡ ܣܛܢܐ. ܒܗܝ ܕܠܐ ܡܨܚ ܒܝܗ ܐܢ ܗܘܚ ܒܢܘܫܢ ܕܠܐ ܐܠܗܐ. ܩܐ ܒܘܬ ܕܐܗܐ ܝܘܡܐܝܬ ܓܘ ܨܠܘܬܢ ܟܐ ܐܡܪܚ: ܢܛܘܪܢ ܐܕܝܘܡ ܕܠܐ ܚܛܝܬܐ، ܢܛܘܪܢ ܡܢ ܟܠ ܒܝܫܘܬܐ ܘܡܢ ܟܠ ܚܛܝܬܐ. ܚܕܪܝ ܠܢ ܒܡܠܐܟܘܟ ܩܕܝܫ̈ܐ، ܩܕ ܒܝܗܝ ܦܝܫܚ ܢܛܝܪ̈ܐ ܘܪ̈ܥܝܫܐ. ܪܒܐ ܠܐ ܡܚܝ ܒܝܬ ܓܘܣܐ ܒܡܪܝܐ، ܗܠ ܕܢܦܠܝ ܓܘ ܓܪܕܐ ܘܓܘܪܒܐ ܕܣܛܢܐ. ܘܚܪܬܐ ܟܐ ܛܠܒܝ ܡܢ ܐܠܗܐ ܕܦܨܝ ܠܗܘܢ. ܩܐ ܒܘܬ ܕܐܗܐ ܓܘ ܨܠܘܬܢ ܝܘܡܝܬܐ ܟܐ ܐܡܪܚ: ܠܐ ܡܥܒܪܬ ܠܢ ܠܓܘܪܒܐ. ܣܛܢܐ ܕܐܝܬ ܠܗ ܝܕܥܬܐ ܘܐܘܪ̈ܚܬܐ ܕܒܝܗܝ ܟܐ ܦܠܫ ܥܡ ܒܪܢܫܐ، ܐܢܐ ܐܝܟ ܚܕ ܒܪܢܫܐ ܠܐ ܡܨܢ ܒܝܗܝ. ܐܝܢܐ ܐܢܬ ܝܐ ܡܪܝܐ، ܟܐ ܝܕܥܬ ܠܗܘܢ ܘܟܐ ܡܨܬ ܕܐܣܪܬ ܠܗ ܘܟܡܪܬ ܠܗ. ܐܢܬ ܐܚܟܝ ܡܨܬ ܕܦܨܬ ܠܝ ܡܢܗ. ܐܢ ܠܐ ܡܨܬ ܕܓܠܒܬ ܠܣܛܢܐ، ܕܥ ܕܠܐ ܝܘܬ ܒܡܚܝܐ ܓܘܣܐ ܒܨܘܡܐ ܘܨܠܘܬܐ. ܐܢ ܡܩܘܚܬ ܒܨܠܘܬܐ ܡܢ ܟܠ ܠܒܘܟ، ܒܬ ܫܡܥ ܠܘܟ. ܣܒܒ ܟܐ ܫܡܥ ܠܡܩܘܚܬܐ ܕܡܣܟܢ̈ܐ. ܒܐܡܪܐ ܝܠܗ ܢܒܝܐ: ܡܢ ܙܠܘܡܝܐ ܕܡܣܟܢ̈ܐ، ܡܢ ܬܢܚܬܐ ܕܦܩܝܪ̈ܐ، ܐܕܝܐ ܒܬ ܩܝܡܢ. ܒܐܡܪܐ ܝܠܗ ܡܪܝܐ: ܒܬ ܡܬܒܢ ܦܪܩܬܐ. ܡܙܡܘܪܐ 12 ܓܪܓܐ ܕ5. ܐܡܘܪ ܠܐܠܗܐ: ܩܘܡ ܝܐ ܡܪܝܐ، ܘܦܝܫܝ ܒܘܪܒܙܐ ܕܫܡܢܘܟ، ܥܪܩܝ ܣܢܝܢܘܟ ܡܢ ܩܡܘܟ. ܡܢܝܢܐ 10 ܓܪܓܐ ܕ35. ܩܘܡ ܝܐ ܡܪܝܐ، ܦܪܩ ܝܐ ܡܪܝܐ، ܣܒܒ ܬܡ ܠܗ ܛܒܐ، ܣܒܒ ܕܦܪܩ ܠܗܘܢ ܡܗܘܡܢ̈ܐ ܡܢ ܒܢܝ̈ܢܫܐ. ܡܙܡܘܪܐ 12 ܓܪܓܐ ܕ1. ܣܒܒ ܣܛܢ̈ܐ ܒܥܠܕܒܒ̈ܐ ܕܡܪܝܐ ܝܢܐ، ܡܢ ܩܕܡ ܕܗܘܝ ܒܥܠܕܒܒ̈ܐ ܕܝܢ. ܐܢܝ ܟܐ ܦܠܚܝ ܕܪܩܘܒܠ ܡܪܝܐ، ܟܐ ܦܠܫܝ ܥܡ ܡܠܟܘܬܐ ܕܡܪܝܐ ܒܡܨܥܝܘܬܢ. ܝܐ ܡܪܝܐ، ܠܐ ܫܒܩܬ ܠܢ ܒܢܘܫܢ ܓܘ ܩܪܒܢ ܕܥܡ ܣܛܢ̈ܐ، ܣܒܒ ܕܠܐ ܕܝܘܟ ܠܐ ܡܨܚ ܕܗܝܟ ܡܢܕܝ ܕܥܒܕܚ. ܝܘܚܢܢ 15 ܓܪܓܐ ܕ5. ܡܠܟܐ ܕܘܝܕ ܓܘ ܩܪܒܗ ܗܡܫܐ ܟܐ ܐܡܪ ܗܘܐ: ܝܡܝܢܐ ܕܡܪܝܐ ܥܒܕܢܬܐ ܕܚܝܠܐ، ܝܡܝܢܐ ܕܡܪܝܐ ܪܡܬܐ ܝܠܗ. ܡܙܡܘܪܐ ܕ118، ܓܪܓܐ ܕ15 ܠ16. ܐܗܐ ܝܡܝܢܐ ܚܝܠܢܬܐ ܘܓܠܒܢܬܐ ܕܡܪܝܐ، ܒܐܡܪܐ ܝܠܗ ܡܘܫܐ ܢܒܝܐ ܒܘܬ ܕܝܗ: ܚܙܝܡܘܢ ܦܘܪܩܢܐ ܕܡܪܝܐ، ܡܪܝܐ ܒܬ ܦܠܫ ܩܬܘܟܘܢ ܘܐܚܬܘܢ ܫܬܝܩܐ. ܡܦܩܢܐ ܩܦܠܐܘܢ 14، ܓܪܓܐ ܕ13 ܠ14. ܘܒܬ ܐܡܪܚ ܥܡ ܕܘܝܕ: ܡܪܝܐ ܡܗܝܪܢܝ ܝܠܗ، ܘܡܘܕܝ ܒܬ ܥܒܕ ܠܝ ܒܪܢܫܐ؟ ܡܙܡܘܪܐ ܕ118. ܒܬ ܢܦܠܝ ܡܢ ܕܦܢܘܟ ܐܠܦ̈ܐ، ܘܪܒܘ̈ܬܐ ܡܢ ܝܡܝܢܘܟ. ܡܙܡܘܪܐ ܕ91، ܓܪܓܐ ܕ7. ܒܣ ܡܘܚܒ̈ܝ، ܐܢ ܗܘܬ ܩܘܪܒܐ ܠܐܠܗܐ ܒܗܝܡܢܘܬܐ ܘܨܘܡܐ ܘܨܠܘܬܐ، ܒܬ ܦܪܩ ܠܘܟ. ܘܗܝܓܗ ܡܨܬ ܡܫܒܚܬ ܘܐܡܪܬ: ܢܫܒܐ ܩܛܥ ܠܗ ܘܐܚܢܢ ܚܠܨ ܠܢ، ܗܝܪܬܢ ܒܫܡܐ ܕܡܪܝܐ ܝܠܗ. ܡܙܡܘܪܐ ܕ124، ܓܪܓܐ ܕ7 ܠ8. ܒܣ ܡܘܚܒ̈ܝ، ܒܢܝ ܠܗܝܡܢܘܬܘܟ ܣܢܕܬܐ ܒܨܘܡܐ ܘܒܨܠܘܬܐ، ܩܕ ܡܨܬ ܓܠܒܬ ܠܣܛܢܐ. ܐܝܢ ܘܐܡܝܢ.